କି ଡିମାଣ୍ଡ କରୁଛୁ ହେ ବୋଲୁଛେ। ଡିମାଣ୍ଡ ନି କରବୁ କାଁ ରେ ମା, ତୋର ଲାଗି ଗୋଟେ ହେଇକରି ଆଇଛେଁ। ହଏ, 7 ଲକ୍ଷ ଟଙ୍କା ମାଗୁଛୁ। 7 ଲକ୍ଷ କାଣା, ଆର୍ ବି ମାଗମି। ହଏ, ଯେ ମାମୁ ଗୋ, ହେଲେ କାଁ ଜାନଛ କାଁ? ବହୁତ ଦିନ ଗୋ ବାବା, ମତେ ଇଚ୍ଛା ଲାଗଲାନ ଗୋ। ଆର୍ ମତେ ଘା ଗାଦି ଆଡ଼େ ଟିକେ ନାଇଁ ନେ ତ। ନେବାଟା ନେତି। ହଏ। ସେଟା ଟିକେ ନେଇ କହେ ତୁ। କେନ୍ଟା? ସେ I love you ଗା। ହଏ, ତ I love you ରହି ଖିଆ। ଫୋନ ରଖି ଦେକେ ମୁଇଁ। ନାଇଁ ଗୋ। ତୁଇ ବିନା ଫୋନରେ ବି ମତେ ଟିକେ I love you ଘା ବୋଲିଦେଲେ ବି ମତେ ବି ହା ଲାଗତା। ଏ, ଦେଖୁଛ? ତମର ଦାଦାକେ ଦେଖ, କେନ୍ତା ହଉଛନ୍ ଯେ। ହଏ। ହେ ମତେ ନେ ବାବାଜୀ ଗୋ କରି ମାତାଜୀ। ବନେ ବାବା ଠେ ଆସିଛେ। ହେ ପିଲା ଗୋ, ହେନ୍ତା ନାଇଁ ଗୋ ବାବା। ତମର କଥା ନା ମତେ ବହୁତ ଖୁବ୍ ଭଲ ଲାଗ୍ସି। ଆମର ଘରେ ରିସ୍ମି ହଉଛନ୍, ମାରିଦେମୁ ବୋଲୁଛନ୍। ମତେ? ହଁ। ମାରିଦେଲେ ବି ତୋ ଠାନକେ ଯିମି ଆର୍ ତତେ ନେମି। ହଏ, ହେନ୍ତା ନାଇଁ ସେ ମାମୁ ଗୋ। ହେ ମତେ ନେ ବାବାଜୀ ଗୋ କରି ମାତାଜୀ। ମୋର୍ ବୁଲେଟରେ ବସାମି ଆର୍ ନେମି। ଆରେ ମୁନା ଝୁଲା, ଆରେ ମୁନା ଝୁଲାନୁ ବୁଲେଇ ଆନବୁ ଘେ। ହେ ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ମାଗୋ। ମାମୁ ଗୋ। ହେ ମତେ ନେ ବାବାଜୀ ଗୋ କରି ମାତାଜୀ। ମାମୁ ଗୋ, ହେନ୍ତା ନାଇଁ ସେ ଗୋ ପିଲା। ଏ ମତେ ନେ ବାବାଜୀ ଗୋ ଜୁରୁଲା ଗାଦି। ଏ ମତେ ନେ ବାବାଜୀ ଗୋ କରି ମାତାଜୀ। ଆରେ ମୁନା ଝୁଲା, ମୁନା ଝୁଲାନୁ ବୁଲେଇ ଆନବୁ ଗା, ମୁନା ଝୁଲାନୁ ବୁଲେଇ ଆନବୁ ଗା, ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ମହିମା ଅଲେଖ। ଏ ମତେ ନେ ବାବାଜୀ ଗୋ ଜୁରୁଲା ଗାଦି। ଏ ମତେ ନେ ବାବାଜୀ ଗୋ କରି ମାତାଜୀ। ଏ ମତେ ନେ ବାବାଜୀ ଗୋ ଜୁରୁଲା ଗାଦି। ଏ ହେ! କୁନି ପତର ପାଉଡର ମରି ଦଉନେ ବାଲା ଖରା। କୁନି ପତର ପାଉଡର ମରି ଦଉନେ ବାଲା ଖରା। ସତେ କେ? ମାଧବ ବାବା ସାହେବ ଦେବେ ଆଗୋ ବାଡ଼ି। ବାବା। ଏ ବାଡ଼ି। ଓ କାଲି ଗୋ। ମନରେ ରହିଖିଆ। ହେଥିଲାଗି ବାବା ମାନକୁ କିଏ ଗାଁକେ ନାଇଁ ଢୁକନ। ବାବା ବୈଷ୍ଣବ ଲୋକମାନେ ଏନ୍ତା ହେସନ୍। ନା ଗୋ। ହେ। ଆମର ଗାଁରେ ମତେ କେନ୍ତା ମାସନା? ମୁଇଁ ଏଲେ ଖବର। ହେ, ତତେ ଡଲେ ଖବର ରହି ଲାଜ ନାଇଁ। ମା ହୋ, ମରି ଯାଉଛେଁ ନ ରହିଖିଆ। ହେ ମାମୁ ଗୋ, ହେଲେ ପିଲା ଗୋ, କାଇଁ ଜାନଛ କାଏଁ? ଗୁଟେ କଥା ହେଇଛେ ପିଲା ଗୋ, ଆର୍ ଲୋ ବାଦ ମତେ ନାଇଁ ମିଲୁଛନ୍ ଗା, ସଙ୍ଗେ ଯିବା ଲାଗି। ଆର୍ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥିର୍ ଲାଗି ମୁଇଁ ଜୁଗଲି। ଏ ମା, ହେନେ ନାଇଁ ଜୁଗବୁ, ନାଇଁ ଜୁଗବୁ। ଇଟା ଗୋ ମାମୁ, ଆମର୍ ସୋସିଆଲ ମିଡିଆରେ ବହୁତ ବର୍ତ୍ତମାନ ଭାଇରାଲ ହଉଛେ। ଆଚ୍ଛା, ଆଚ୍ଛା। ଆଏ କି ନାଇଁ? ତ ଗୁଟେ ବାବା ଏବଂ ଗୁଟେ ନାରୀ। ବେଶ, ବେଶ। ତ ବାବା ବୋଇଲେ କେନ୍ତା ଲୋକ୍ ଜାନିଛ? ଯେନ୍ତା କି, ହଏ, ଯେନ୍ତା ଜୁରୁନ୍ଦା ଗାଦିରେ ଯେନ୍ତା ବାବା ମାନେ ଅଛନ୍, ସବୁବେଲେ ସେ ପ୍ରଭୁଙ୍କ ନାମ ଜପୁଛନ୍। ହଏ, କଟେଇ ଦେଲୁ। ସତେ କାଁ? ତ ଆଜିକାଲି ଯଦି ବାବା ମାନଙ୍କୁ ଯଦି ଏତ୍କି ଆମେ ଭଲ ପାଇବାର ଦଉଛୁଁ, ଏତେ ଭଲ କଥା କହୁଛୁଁ, ତାଙ୍କୁ ମାନୁଛୁଁ, ସେଇ ବାବା ଯଦି ଆମର ଉପରେ ଅତ୍ୟାଚାର କରିବେ ବୋଇଲେ ଲୋକେ କିଏ ବାବା ବୋଲି ମାନବେ? ଇ ବାବା ସମାଜରେ ଗୁଟେ କଲଙ୍କ ଲାଗିଗଲା। ଅଲେଖ ମହିମା। କାଣା ଗୋ? କାଣା? ହଁ? ହଁ। ତମେ କେନ ଅଛ? ତତେ ଲାଜ ନାଇଁ ରଖିଆ, ହେଥିଲାଗି ମାମୁଁ ଗୋ, ଆ ଲୋକ୍ ବାଗ୍ ମତେ ନାଇଁ ମିଲୁଛନ୍ ଗୋ, ସଙ୍ଗେ ଯିବା ଲାଗି। ଆରେ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥିଲାଗି ମୁଇଁ ଜୁଗଲି। ଆ ଲୋକ୍ ବାଗ୍ ମତେ ନାଇଁ ମିଲୁଛନ୍ ଗୋ, ସଙ୍ଗେ ଯିବା ଲାଗି। ଆରେ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥିଲାଗି ମୁଇଁ ଜୁଗଲି। ଅଲେଖ ମହିମା, ହେ ଦୟା କଲେ ବାବା ଗୋ, ଆମେ ବୁଲି ଖାଜିମା। ହେ ଦୟା କଲେ ବାବା ଗୋ, ଆମେ ବୁଲି ଖାଜିମା। ଆ ତାଲବଟା ଛାଇ, ତାଲବଟା ଛାଇନେ ଚିପକେଇ ହେଇ କରି। ଆ ତାଲବଟା ଛାଇନେ ଚିପକେଇ ହେଇ କରି। ଏ ଗେରୁ ଲୁଗା ଦେବି ନ ମୁଇଁ ପିନ୍ଧି, ପିନ୍ଧି, ପିନ୍ଧି। ଯଦି ହଁ କରବ ବୋଇଲେ ଗୋ ମାମୁଁ, ହେ ଗେରୁଆ ବସ୍ତ୍ର ବି ମୁଇଁ ଧାରଣ କରମି। ଟଙ୍କା ପଇସା ନାଇଁ ମିଲବାର ତ, ହେଥିଲାଗି ତମର ସାଙ୍ଗେ ସାଙ୍ଗେ ହେଲେ ମୁଇଁ ଫ୍ରିରେ ଯିମି ବୋଲି ଭାବୁଛେଁ। ସତେ କେଁ? ହେନ୍ତା ନାଇଁ ସେ, ଏ ମତେ ନେ ବାବାଜୀ ଗୋ, ଗନି ମାତାଜୀ। ଏ ମତେ ନେ ବାବାଜୀ ଗୋ, ଜୁରୁନ୍ଦା ଗାଦି। ଏ ମତେ ନେ ବାବାଜୀ ଗୋ, ଗନି ମାତାଜୀ। ଏ ମାମୁଁ ଗୋ, ଜାନା ହେଲାନ, ସମିଆ ବି ଗଲାନ ଗୋ ପିଲା। ଆର୍ ମୁଇଁ ଯାଉଛେଁ ଯିମି ନା ମୋର୍। ହଏ, ଫ୍ୟୁଜ୍ ମାରୁଛେ, ତତେ ଲାଜ ନାଇଁ ରଖିଆ। ହଏ, ଯେ ମାମୁଁ ଗୋ, ଯେନ୍ତା ସେନ୍ତା, ନି ଛାଡ଼, ମୁଇଁ ଯିମି ନ ଗୋ ମାମୁଁ। ସତେ କେଁ? ମାମୁଁ ଗୋ, କାହେଲେ ଭଜା ଛକା। ଇ ପିଲା ଆଇଲା ବେଲୁ ଗୋ ମାମୁଁ, ମତେ ଦେଖିକିରି ଦେଖ ତ କେନ୍ତା ମୁଲୁର ମୁଲୁର, ମୁଲୁର ମୁଲୁର ହସୁଛନ୍ ଯେ। ମା ଗୋ, ତମକୁ ସତର ବାଗି ଲାଗ୍ସି କେଁ? ଆରେ, ଜାଗା ନି ମିଲୁଛେ, ନାହେଲେ ମୋଟେ ହାକୁଟି ଦେତି ବୋଲଛେ ତାର ଟର୍ଚ ଲାଇଟ୍। ହଏ। ହେ ମାମୁଁ ଗୋ, ହେନ୍ତା ସେ ଗୋ ପିଲା, କାଏଁ ଜାନଛ କେଁ? ଆରେ ମୁଲୁର ମୁଲୁର ନାଇଁ ହସବୁ, ଇ ମୋର୍ ମନ ଯିବା। ହି ମୁଲୁର ମୁଲୁର ନାଇଁ ହସବୁ, ଇ ମୋର୍ ମନ ଯିବା। ଇ ମୋର୍ ମନ ଗଲା କହଗା, କିଏ ସଜେଇ ଦେବା? ହେ ଠରା ନରା ନାଇଁ କରବୁ, ଇ ମୋର୍ ମନ ବଦଲି ଯିବା। ହେ ଠରା ନରା ନାଇଁ କରବୁ, ଇ ମୋର୍ ମନ ବଦଲି ଯିବା। ମନ ବଦଲି ଗଲେ କହଗା, କିଏ ଭରନା ଦେବା? ଆଚ୍ଛା, ଆଚ୍ଛା। ହେଥିର୍ ଲାଗି ମୁଇଁ ତ କହୁଛେଁ, ଆଗ ସୁନରୁ, ତମର୍ ଲାଗି ମୁଇଁ ବେରି ହେଇଯିମି କାଁ ବୋଲୁଛେଁ। ସତେ କେଁ? ଆରେ ମୁଲୁର ମୁଲୁର ନାଇଁ ହସବୁ। ମାମୁ ଗୋ, ଆର୍ ମୁଲୁର ମୁଲୁ ନାଇଁ ହସବୁ, ଇ ମୋ ମନ ଯିବା। ହେ ମୁଲୁର ମୁଲୁ ନାଇଁ ହସବୁ, ଇ ମୋର ମନ ଯିବା। ହେ ମୁଲୁର ମୁଲୁ ନାଇଁ ହସବୁ, ଇ ମୋର ମନ ଯିବା। ଇ ମୋର ମନ ଗଲା କଙ୍ଗା, ଇଏ ସଜେଇ ଦେବା। ଇ ମୋର ମନ ଗଲା କଙ୍ଗା, ଇଏ ସଜେଇ ଦେବା। ହେ ଠୋରା ନରା ନାଇଁ କରବୁ। ହେ ଠୋରା ନରା ନାଇଁ କରବୁ, ଇ ମୋର ମନ ବଦଲି ଯିବା। ହେ ଠୋରା ନରା ନାଇଁ କରବୁ, ଇ ମୋର ମନ ବଦଲି ଯିବା। ମନ ବଦଲି ଗଲେ କାମ କିଏ ସଜେଇ ଦେବା? ମନ ବଦଲି ଗଲେ କାମ କିଏ ସଜେଇ ଦେବା? ହେ ମାମୁ ଗୋ, ହେଲେ କାଁ ବୋଲି ମୁଇଁ କହେ ଜାନଛ କେଁ? ଇନର ମୋର୍ ସବୁ ଧରା ପିଲାମାନକୁ, ମୋର୍ ଜୁଆନ ପିଲାମାନକୁ ଦେଖ, ହସି ଦେ। ତତେ ଲାଜ ନାଇଁ ରହିଖିଆ। ହେ ମାମୁ ଗୋ, ଆର୍ କାଁ ବୋଲଛେ ମୁଇଁ ଜାନଛ କେଁ? ଆର୍ ରଜା ଗୋ ମୋର୍ ସୁରା ରଜା, ତୁଇ ମା ବେକର ମାଲି। ଆର୍ ତୋର୍ ଚେହେରା ମୋର୍ ମନ ଦର୍ପଣେ ଗୋ ଯାଉଛେ ଝୁଲି। ଆହା, ତାକର୍ ଘରର୍ ଲୋକ୍ ଦେଖୁଥିଲେ ବିଚରାକେ ହେସଲା ବେ, ନି କରନ୍। ହଏ, ତତେ ଲାଜ ନାଇଁ ରହିଖିଆ। ହେନ୍ତା ନାଇଁ ସେ ମାମୁ ଗୋ, ପିଲା ଗୋ, ଇ ରଜା ଗୋ ମୋର୍ ସୁରା ରଜା, ତୁଇ ମା ବେକର ମାଲି। ଆର୍ ତୋର୍ ଚେହେରା ମୋର୍ ମନ ଦର୍ପଣେ ଗୋ ଯାଉଛେ ଝୁଲି। ହେ ରଜା ଗୋ ମୋର୍ ସୁରା ରଜା, ତୁଇ ମା ବେକର ମାଲି। ଆର୍ ତୋର୍ ଚେହେରା ମୋର୍ ମନ ଦର୍ପଣେ ଗୋ ଯାଉଛେ ଝୁଲି। ଆର୍ ଦୁରିଆ ଦୁରିଆ ରହେଲେ, ଆର୍ ଦୁରିଆ ଦୁରିଆ ରହେଲେ କହ ରହି କାଏଁ ହେବା? ହେ ଦୁରିଆ ଦୁରିଆ ରହେଲେ କହ ରହି କାଏଁ ହେବା? ଇ ମୋର୍ ମନ ଗଲେ କଙ୍ଗା କିଏ ସଜେଇ ଦେବା? ଇ ମୋର୍ ମନ ଗଲେ କଙ୍ଗା କିଏ ଭରନା ଦେବା? ଇ ମୋର୍ ମନ ଗଲେ କଙ୍ଗା କିଏ ସଜେଇ ଦେବା? ହେ ମାମୁ ଗୋ, ଯାଉଛେ ଯିମି ଗୋ ପିଲା, ମୋର୍ ବହୁକେ ଦେଖିଲେ ବଲବ କି ତୁମର ସୁରନି ନୁରୁଥିଲେ ବଲବ? ତୁମର ସୁରନି? ହଏ। ନୁରୁଥିଲେ, ଲାଷ୍ଟ ଟାଇମ୍ ଖୁଜି ଆଫରି ବି। ହଏ ଗୋ, ଖୁଜି ଖୁଜୁଥିଲେ ବଲବ। ଓ, ଖୁଜୁଥିଲେ ବଲମି। ହଏ। ଆର୍ ମତେ ନାଇଁ ଛାଡ଼, ମୁଇଁ ଯିମି ଗୋ ପିଲା। ନାଇଁ ଛାଡ଼ମି। ହଁ ଗୋ। ନାଇଁ ଛାଡ଼ବାଟା ଛାଡ଼ତି, କାଁ କରବୁ, ମେରା ଗାଡ଼ି ମେଁ ସଟା ନାଇଁ ନା ବାବା। କାଣା ଗୋ? ହଁ। ତତେ ଲାଜ ନାଇଁ ରହିଖିଆ। ସେ ମାମୁ ଗୋ, କାଁ ଲାଗି କହେ ନାଇଁ ଛାଡ଼ ବୋଲି ଜାନଛ? ପିଲା ଗୋ, ତମକୁ ଯେତେ କହିଲେ ବି, ମତେ କାଁ ଲାଗି ଏତେ ଫୁସଲାସ ଗୋ? କାଁ କରବୁ ରେ ମା, ହେ, ମୋର ବବା ଲାଗି ଦେଖୁଛୁ କି ତାର ନାକର ଛତରା ବାହାର କରି ଦଉଛେ। ଗୁନିଆ ମନ୍ତ, ଗୁନିଆ ଶିଖି ହେଇଛେ ବଏଲା, ବାବାଜୀ ହେଇଛେ ବଏଲା। ଆର୍ ମତେ କେତେ ଉଷ କଥା କର୍ମି ବଏଲା, ଆମର୍ ଘରକେ ଆସ୍ଲା। ମୋର୍ ମାକେ ଫୁସ୍ଲାଲା। ମାମୁ ଗୋ, ସେଇ ରୟାଲ ଢାବା ଚେରୁପାଲିର ସେଇ ଆଜ୍ଞା ଆସିକି କିଛି ଟଙ୍କା ପୁରସ୍କାର କରିଛନ୍। ଆର୍ ବି ଦର୍ଶକ ବନ୍ଧୁମାନେ କିଏ 10 ଟଙ୍କା, କିଏ 50 ଟଙ୍କା, କିଏ 20 ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେଇ ମା ଭବାନୀ ତାଙ୍କର ମଙ୍ଗଳ କାମନା କରନ୍ତୁ। ବଳ ଆନନ୍ଦ ଗେବା। ଆର୍ ଯେ ଶିଶୁ ପୁତ୍ର ଲାଗି ଆମେ, ସେ ଶିଶୁ ପୁତ୍ରୀ ଲାଗି ଆସିଛୁ, ସେଇ ମା ଭବାନୀ, ସେଇ ମା ଦକ୍ଷିଣକାଳୀ, ସେଇ ମା ମାହେଶ୍ୱରୀ, ମା ସୁରେଶ୍ୱରୀ, ମା ଖମେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ। ବଳ ଆନନ୍ଦ ଗେବା। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ। ବଳ ଆନନ୍ଦ ଗେବା। ତାଙ୍କର ସପରିବାରକେ ସେଇ ମା ଜଗତ ଜନନୀ ସୁଖମୟ ରଖିଥାନ୍ତୁ। ବଳ ଆନନ୍ଦ ଗେବା। ହଏ ଯେ ଗୋ ପିଲା, କାଁ ହେଲା ଏତ୍କି ଡିମାଣ୍ଡ କରୁଛୁ ଏହ ବୋଲୁଛେ? ହଏ, 7 ଲକ୍ଷ ଟଙ୍କା ମାଗୁଛୁ। 7 ଲକ୍ଷ କାଣା, ଆର୍ ବି ମାଗମି। ହଏ, ଯେ ମାମୁ ଗୋ, ହେଲେ କାଁ ଜାନଛ କାଁ? ବହୁତ ଦିନ ଗୋ ବାବା, ମତେ ଇଚ୍ଛା ଲାଗଲାନ ଗୋ। ଆର୍ ମତେ ଘା ଗାଦି ଆଡ଼େ ଟିକେ ନାଇଁ ନେ ତ। ନେବାଟା ନେତି। ହଏ। ସେଟା ଟିକେ ନେଇ କହେ ତୁ। କେନ୍ଟା? ସେ I love you ଗା। ହଏ, ତ I love you ରହି ଖିଆ। ଫୋନ ରଖି ନେକେ ମୁଇଁ। ନାଇଁ ଗୋ। ତୁଇ ବିନା ଫୋନରେ ବି ମତେ ଟିକେ I love you ଘା ବୋଲିଦେଲେ ବି ମତେ ବି ହା ଲାଗତା। ଏ, ଦେଖୁଛ? ତମର ଦାଦାକେ ଦେଖ, କେନ୍ତା ହଉଛନ୍ ଯେ। ହଏ। ହେ ମତେ ନେ ବାବାଜୀ ଗୋ କରି ମାତାଜୀ। ବନେ ବାବା ଠେ ଆସିଛେ। ହେ ପିଲା ଗୋ, ହେନ୍ତା ନାଇଁ ଗୋ ବାବା। ତମର କଥା ନା ମତେ ବହୁତ ଖୁବ୍ ଭଲ୍ ଲାଗ୍ସି। ଆମର୍ ଘରେ ରିସ୍ମି ହଉଛନ୍, ମାରିଦେମୁ ବୋଲୁଛନ୍। ମତେ? ହଁ। ମାରିଦେଲେ ବି ତୋ ଠାନ୍କେ ଯିମି ଆର୍ ତତେ ନେମି। ହଏ, ହେନ୍ତା ନାଇଁ ସେ ମାମୁ ଗୋ। ହେ ମତେ ନେ ବାବାଜୀ ଗୋ କରି ମାତାଜୀ। ବୁଲେଟରେ ବସାମି ଆର୍ ନେମି। ଆରେ ମୁନା ଝୁଲା, ଆରେ ମୁନା ଝୁଲାନୁ ବୁଲେଇ ଆନବୁ ଘେ। ହେ ଦେଖି ହଜି ଯିବା ମୋର ବୁଦ୍ଧି, ବୁଦ୍ଧି, ବୁଦ୍ଧି। ମାମୁ ଗୋ, ହେ ମତେ ନେ ବାବାଜୀ ଗୋ କରି ମାତାଜୀ। ମାମୁ ଗୋ, ହେନ୍ତା ନାଇଁ ସେ ଗୋ ପିଲା। ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ଏ ମତେ ନେ ବାବାଜୀ ଗୋ କରି ମାତାଜୀ। ଆର୍ ମୁନା ଝୁଲା, ମୁନା ଝୁଲାନୁ ବୁଲେଇ ଆନବୁ ଗା, ମୁନା ଝୁଲାନୁ ବୁଲେଇ ଆନବୁ ଗା। ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ମହିମା ଅଲେଖ। ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ଏ ମତେ ନେ ବାବାଜୀ ଗୋ କରି ମାତାଜୀ। ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। କୁନି ପତର ପାଉଡର ବୋଳି ଦଉନେ ବାଲା ଖରା। କୁନି ପତର ପାଉଡର ବୋଳି ଦଉନେ ବାଲା ଖରା। ସତେ କେ? ମାଧବ ବାବା ସାହେବ ଦେବୀ ଜାଗୋ ବାଳି। ବାବା। ଏ ବାଳି। ଓ କଲି ଗୋ। ମନରେ ରହିଖିଆ। ହେଥିଲାଗି ବାବା ମାନକୁ କିଏ ଗାଁକେ ନାଇଁ ଢୁକନ। ବାବା ବୈଷ୍ଣବ ଲୋକମାନେ ଡାକସନ୍। ନା ଗୋ। ହେ। ଆମର ଗାଁରେ ମତେ କେନ୍ତା ମାନସନ୍ ନା? ମୁଇଁ ଏଲେ ଖବର। ହେ, ତତେ ଡରେ ଖବର ରହି ଲାଜ ନାଇଁ। ମାମୁ ଗୋ, ହେଲେ ପିଲା ଗୋ, କାଇଁ ଜାନଛ କାଁ? ଗୁଟେ କଥା ହେଇଛେ ପିଲା ଗୋ, ଆର୍ ଲୋ ବାଦ ମତେ ନାଇଁ ମିଲୁଛନ୍ ଗା ସଙ୍ଗେ ଯିବା ଲାଗି। ଆର୍ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥିର୍ ଲାଗି ମୁଇଁ ଜୁଗଲି। ଏ ମା, ହେନେ ନାଇଁ ଜୁଗବୁ, ନାଇଁ ଜୁଗବୁ। ଇଟା ଗୋ ମାମୁ, ଆମର ସୋସିଆଲ ମିଡିଆରେ ବର୍ତ୍ତମାନ ଭାଇରାଲ ଅଛି। ଆଚ୍ଛା, ଆଚ୍ଛା। ଆଜ୍ଞା। ତ ଗୁଟେ ବାବା ଏବଂ ଗୁଟେ ନାରୀ। ବେଶ, ବେଶ। ତ ବାବା ବୋଇଲେ କେନ୍ତା ଲୋକ ଜାନିଛ? ଯେନ୍ତା କି, ହଏ, ଯେନ୍ତା ଜୁରୁନ୍ଦା ଗାଦିରେ ଯେନ୍ତା ବାବା ମାନେ ଅଛନ୍, ସବୁବେଳେ ସେ ପ୍ରଭୁଙ୍କ ନାମ ଜପୁଛନ୍। ହଏ, କଟେ ହେଇଦେଲୁ। ସତେ କାଁ? ତ ଆଜିକାଲି ଯଦି ବାବା ମାନଙ୍କୁ ଯଦି ଏତ୍କି ଆମେ ଭଲ ପାଇବାର ଦଉଛୁଁ, ଏତେ ଭଲ କଥା କହୁଛୁଁ, ତାଙ୍କୁ ମାନୁଛୁଁ, ସେଇ ବାବା ଯଦି ଆମର ଉପରେ ଅତ୍ୟାଚାର କରିବେ ବୋଇଲେ ଲୋକେ କିଏ ବାବା ବୋଲି ମାନବେ? ଇ ବାବା ସମାଜରେ ଗୁଟେ କଲଙ୍କ ଲାଗିଗଲା। ଅଲେଖ ମହିମା। କାଣା ଗୋ? କାଣା? ହଁ? ହଁ। ତମେ କେନ ଅଛ? ତତେ ଲାଜ ନାଇଁ ରହି? ହେଥି ଲାଗି ମାମୁ ଗୋ, ଆ ଲୋକ୍ ବାଗ୍ ମତେ ନାଇଁ ମିଲୁଛନ୍ ଗା, ସଙ୍ଗେ ଯିବା ଲାଗି। ଆରେ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥି ଲାଗି ମୁଇଁ ଜୁଗଲି। ଆ ଲୋକ୍ ବାଗ୍ ମତେ ନାଇଁ ମିଲୁଛନ୍ ଗା, ସଙ୍ଗେ ଯିବା ଲାଗି। ଆରେ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥି ଲାଗି ମୁଇଁ ଜୁଗଲି। ଅଲେଖ ମହିମା, ହେ ଦୟା କଲେ ବାବା ଗୋ, ଆମେ ପୁଲି ଖାଜିମା। ହେ ଦୟା କଲେ ବାବା ଗୋ, ଆମେ ପୁଲି ଖାଜିମା। ଆ ତାଲ୍ ବଟା ଛାଇ, ତାଲ୍ ବଟା ଛାଇ ନେ ଚିପକେ ହେଇ କରି। ଆ ତାଲ୍ ବଟା ଛାଇ ନେ ଚିପକେ ହେଇ କରି। ଏ କେରୁ ଲୁଗା ଦେବି ନ ମୁଇଁ ପିନ୍ଧି, ପିନ୍ଧି, ପିନ୍ଧି। ଯଦି ହଁ କରବ ବୋଇଲେ ଗୋ ମାମୁ, ହେ ଗେରୁଆ ବସ୍ତ୍ର ବି ମୁଇଁ ଧାରଣ କରମି। ଟଙ୍କା ପଇସା ନାଇଁ ମିଲବାର ତ, ହେଥିଲାଗି ତମର ସାଙ୍ଗେ ସାଙ୍ଗେ ହେଲେ ମୁଇଁ ଫ୍ରିରେ ଯିମି ବୋଲି ଭାବୁଛେଁ। ସତେ କେଁ? ହେନ୍ତା ନାଇଁ ସେ, ଏ ମତେ ନେ ବାବାଜୀ ଗୋ, ଗନି ମାତାଜୀ। ଏ ମତେ ନେ ବାବାଜୀ ଗୋ, ଜୁରୁନ୍ଦା ଗାଦି। ଏ ମତେ ନେ ବାବାଜୀ ଗୋ, ଗନି ମାତାଜୀ। ହେ ମାମୁ ଗୋ, ଚାଲା ହେଲାନ, ସମୟ ବି ଗଲାନ ଗୋ ପିଲା। ଆର୍ ମୁଇଁ ଯାଉଛେଁ ଯିମି ନା, ମୋର୍ ମୁହଁକେ ଦେଖିଲେ ବଲବ କି, ତୁମର ସୁନାରୀ ନୁରୁ ଥିଲେ ବଲ ଗୋ ପିଲା। ହଏ, ହଏ, ସତେ ଗୋ ମାମୁ। ଗଲା, ଗଲା ବୋଲେ ସେଟା ଟିକେ ଦେବାର ଥିବ। ସେଟା ବଏଲେ, ହେନ୍ତା କେ, ହେ ମାମୁ ଗୋ, ହେ ଜାନଛ କେ? ପିଲା ଗୋ, କାଇଁ ଲାଗି ତମକୁ ନାଇଁ ଛାଡ଼ବ ବୋଲି ଜାନଛ? ସମିଆ ଗଲା ବୋଲି ଜଲଦି କହି ନାଇଁ ଛାଡ଼ବ ବୋଲଛେ। ସମିଆ ଲାଗି ନ ସବୁ କରୁଛେ। ହଁ, ହେନ୍ତା କେ ମାମୁ ଗୋ। ଏ ମୋର୍ ପିଲା ଡାଇଭର। ହେ ପିଲା ଜଲଦି ଜଲଦି ଚଲାନ ଗାଡ଼ି ହେଲା ଉଛୁର। ଏ ମା, ଯେତେବେଳେ ପିଲା ଥିଲା ଟାଇମରେ ରେ ମା, ହଏ। ଚଷମା ନାଇଁ ପିନ୍ଧୁଥିଲି। ସତେ କେଁ? ଦୁରୁସୁ ନାଇଁ ପାବା। ଓହୋ ରେ, ହେ ମାମୁ ଗୋ। ହେ ପିଲା ଜଲଦି ଜଲଦି ଚଲାନ ଗାଡ଼ି ଗୋ ହେଲା ଉଛୁର। ହେ ମାମୁ ଗୋ, ଆଇଲେ ନ ନେମି ବୋଲୁଛନ୍ ଗାଦିକେ। ହେ ମାମୁ ଗୋ, ଏ ମୋର୍ ପିଲା ଡ୍ରାଇଭର। ହେ ମାମୁ ଗୋ, ହେ ପିଲା ଜଲଦି ଜଲଦି ଚଲାନ ଗାଡ଼ି।